ཏེ་ནེ་ཚང་མ་ལ་ཇུ་ལེ། ཏེ་ནེ་ང་ཏང་པབ་ལིག་དེ་རིང་ང་ཏང་པྲེས་ཀོན་ཕ་རེནས་པོ་ཏེ་ནེ་ང་ཏང་གླེ་ནང་ང་ཏེ་ནེ་པབ་ལིག་ཊྲན་སི་པོར་ཊི་སྐོར་ལ་ངའི་དེ་རིང་གི་པྲེས་ཀོན་ཕ་རེནས་པོ་ཤོར་ཊ་ནོ་ཊིས་ཤིག་ངེ་ཞ་བོ་ད་མཛད་པིན། ཏེ་ནེ་པབ་ལིག་ཊྲན་སི་པོར་ཊི་སྐོར་ལ་ང་ཞ་ཊྲན་སི་པོར་ཊི་ཌི་པཱརޓ་མེནཊ་ནི་ཕྱོགས་ནེ་ཅ་SRTC ཨིན་འགྲོ། ཏེ་ནེ་ང་ཏང་པ་རའི་ཝེཊ་བས་ཨོ་པ་རེ་ཊར་གཉིས་ཡོད་དེ་ནོག། ཏེ་ནེ་ང་ཏང་བིག་བས་ནང་སི་མོལ་བས། ཏེ་བོ་མན་པ་ཏེ་ནེ་ང་ཏང་ཌི་པཱརޓ་མེནཊ་ནི་ཕྱོགས་ནེ་ཁེ་ཏེ་ནང་ཙམ་ཞིག་ཉན་ན་ཁེ་ཏེ་ནང་ང་ཏང་ལ་དྭགས་སི་ཧར་གང་བོའི་ནང་ཁེ་ཏེ་ནང་ཀ་རུ་ང་ཏང་པབ་ལིག་ཊྲན་སི་པོར་ཊི་ཧྲུལ་ཅེས་སི་པོ་ཊེན་ཤལ་ནང་ཌི་མཱནཌ་ཡོད་དེ་ཚང་མ་ཁེ་ཏེ་ནང་ང་ཏང་ཊའིམ་ཊུ་ཊའིམ་ཁེ་ཏེ་ནང་ང་ཏང་ཧྲུལ་ཨིན་ཅང་ཡོངས་ཏེ་ནོག། ཏེ་བོ་མན་པ་ཁེ་ཏེ་ནང་དག་སང་ཁེ་ཏེ་ནང་ང་ཏང་ལ་དྭགས་སི་མ་རུཊ་མང་པོ་ཞིག་གི་ནང་ཁེ་ཏེ་ནང་ང་ཏང་SRTC བས་མང་པོ་འགྲུལ་ལ་ནོག། ཏེ་བོ་མན་པ་ཏེ་ནེ་ང་ཏང་ལ་དྭགས་སི་བིག་བས་ང་ཏང་པ་རའི་ཝེཊ་བིག་བས་ཨོ་པ་རེ་ཊར་རེ་ནོག། ཏེ་ནེ་ཁོང་ནི་བས་མང་པོ་ཞིག་ཁེ་ཏེ་ནང་ང་ཏང་ལ་དྭགས་སི་གམ་ཡུལ་ཐག་རིང་བོ་ནེ་ན་ཁེ་ཏེ་ནང་ང་ཏང་པབ་ལིག་ཊྲན་སི་པོར་ཊི་ཁེ་ཏེ་ནང་ཧྲུལ་ལ་མཛད་ད་ནོག། ཏེ་ནེ་ཏེ་བོ་མན་པ་ཏེ་ནེ་ཉེ་འཁོར་ལ་ཁེ་ཏེ་ནང་ཏེ་ནེ་ཌིས་ཊེནས་ཉུང་ངུན་ཅན་ཡོད་ཁན་ནི་ཡུལ་ལི་ནང་ཁེ་ཏེ་ནང་དག་སང་ང་ཏང་མཱཛ་དཱ་བས་སི་ཁེ་ཏེ་ནང་ཏེ་ནེ་ང་ཏང་སྐྱེལ་འདྲེན་ནི་ཁེ་ཏེ་ནང་པབ་ལིག་སར་བིས་ང་ཏང་ཧྲུལ་ལིན་ཡོད་དེ་ནོག། ཏེ་ན་ཙོགས་ལ་གལ་ཏེ་ངེ་ཨིན་ན་ཟུག་རི་སེནཊ་ང་ཏང་དག་ས་དང་ཆོས་འཕེལ་ཚ་བའི་ང་ཏང་ཨིན་ན་གླེ་ཁྲིག་སེ་ཀ་ཆུ་ཤོད་ཨིན་ན་ཁ་རུའི་ཨི་ཤུ་ང་ཏང་གལ་ཏེ་ངེ་ཨ་ཟུག་ཀི་ལེར་ཆོན་བསམ་ན་ཏེ་ནེ་ང་ཏང་གླེ་ནེ་ཁེ་ཏེ་ནང་ཏེ་ནེ་ཁ་རུ་ཕྱོགས་ལ་ཁེ་ཏེ་ནང་ང་ཏང་བས་ཁེ་ཏེ་ནང་ཏེ་ནེ་ང་ཏང་8་ཉི་མའི་ནང་འགྲུལ་ལིན་ཅང་ནོག། ཏེ་བོའི་ནང་ཁེ་ཏེ་ནང་ང་ཏང་གླེ་ནེ་སག་ཏེ་ཁེ་ཏེ་ནང་བས་གཅིག་གཉིས་གསུམ་ལྔ་འགྲུལ་ལ་ནོག། ཏེ་བོ་མན་པ་ཏེ་ནེ་ང་ཏང་གླེ་ནེ་ཁེ་ཏེ་ནང་ཤ་ར་འགྲུལ་ལ་ནོག། བས་ཁེ་ཏེ་ནང་ཁ་རུ་ཀ་ནེ་སྐྱོད་དེ། ཏེ་ནེ་ཏེ་བོ་མན་པ་གླེ་ནེ་ང་ཏང་ཨི་གོ་བས་ཅིག་འགྲུལ་ལ་ནོག། ཏེ་ནེ་ཏེ་བོ་མན་པ་གླེ་ནེ་རྒྱ་མི་རུ་ཁེ་ཏེ་ནང་བས་ཅིག་འགྲུལ་ལ་ནོག། ང་ཏང་ཁ་རུ་ནེ་ཝའི་ཁ་རུ། ཏེ་ན་ཙོགས་ལ་ཏེ་ན་same number of bus ཁེ་ཏེ་ནང་ང་ཏང་སག་ཏི་ནེ་ཨིང་བ་ཁེ་ཏེ་ནང་ང་ཏོག་ཡོང་ཅེས་སི་ཊཱར་ཊ་ཆ་ནོག། ཏེ་བས་སུན་ཁེ་ཏེ་ནང་ང་ཏོག་7:30་ནེ་བཏང་སེ་ཁེ་ཏེ་ནང་8:30་ཚུགས་པ་ཏེ་ན་བས་བརྒྱད་ཁེ་ཏེ་ནང་ཏེ་ནེ་ང་ཏང་ཁ་རུ་ལྗོངས་སི་ཡུལ་ཨ་ལག་ཨ་ལག་ནེ་ཁེ་ཏེ་ནང་ལྕིམ་དྲེ་སག་ཏི་རྒྱ་མི་རུ་ཨི་གུ་ཤ་ར་ནེ་ཁེ་ཏེ་ནང་གླེ་ཕྱོགས་ཡོང་ང་ནོག། ཏེ་ན་ཙོགས་ལ་ཁེ་ཏེ་ནང་ཨིན་ནའང་བ་ཆ་ཁན་ནུན་ཁེ་ཏེ་ནང་ང་ཏོག་ག་རི་སོ་རི་ཛ་རེ་ག་རི་1་ན་ཕེད་ནེ་བཏང་སེ་ཏེ་ནེ་ལཱསྚ་ཁེ་ཏེ་ནང་4:30་ཨ་ཟུག་ཚུགས་པ་ཆ་ནོག། ཏེ་ནེ་གཉིས་པ་ཁེ་ཏེ་ནང་ཡུལ་ཏན་ཏན་ནི་ནོག། ཁེ་ཏེ་ནང་ང་ཏང་གཞུང་འཁོར་རི་ཡུལ་ཁ་ཅིག་གི་ནང་ང་ལ་པབ་ལིག་སར་བིས་ང་ཏང་ཊྲན་སི་པོར་ཊི་བས་ཁེ་ཏེ་ནང་ཡ་པ་རའི་ཝེཊ་བས་ཨོ་པ་རེ་ཊར་འགྲུལ་ལ་ནོག། ཏེ་འོན་ཁེ་ཏེ་ནང་ང་ཏང་མ་ལབ་ཀུ་ལེ་ཀུ་ལེ་ཁེ་ཏེ་ནང་ཏེ་པབ་ལིག་ཊྲན་སི་པོར་ཊི་འུན་ཁེ་ཏེ་ནང་ཀུ་ལེ་ཀུ་ལེ་བན་སོང་ཏེ་ནོག། མ་རི་ཟན་མང་པོ་ཞིག་ཡོད་དེ་ནོག། ཏེ་བོའི་ནང་ང་ཏང་དག་ས་མི་འུན་པ་རའི་ཝེཊ་ཀར་མང་པོ་ཡོད་ཁན་བའང་རི་ཟན་ཅིག་ཨིན་ནོག། ཏེ་ནེ་ཏེ་བོ་སོང་པ་ཁེ་ཏེ་ནང་དག་ས་ང་ཡ་རང་ཕྱོགས་ནེ་ཁེ་ཏེ་ནང་ངེ་ཐུབ་ཁེ་ཏེ་ནང་ཨིན་ན་ཡུལ་མང་པོའི་ནང་ཁེ་ཏེ་ནང་ཏེ་ནེ་པབ་ལིག་ཊྲན་སི་པོར་ཊི་ངའི་རི་ཝའིབ་ཅོ་ཅེས་སི་ཀོ་ཤིཤ་ཅོས་པིན། ཏེ་ན་ཙོགས་ལ་རི་སེནཊ་ངའི་ཁེ་ཏེ་ནང་ཨིན་ན་སྤི་ཏུ་ག་ཁེ་ཏེ་ནང་ཏེ་ནེ་པབ་ལིག་ཊྲན་སི་པོར་ཊི་ཧྲུལ་ཏེ་མ་ཊྲན་སི་པོར་ཊི་ཉམ་པོ་དག་སང་འགྲུལ་ལིན་ཅང་ནོག། ཏེ་བོ་མན་པ་ཏེ་ནེ་ངའི་ཏེ་ཡ་གཏིང་མོ་སྒང་ན་ཁེ་ཏེ་ནང་ཏེ་ནེ་པབ་ལིག་ཊྲན་སི་པོར་ཊི་ཅིག་ངའི་རི་ཝའིབ་ཅོ་ཅེས་སི་ཀོ་ཤིཤ་ཅོས་པིན། ཁོང་ནི་ཕྱོགས་ནེའང་ཡུལ་པའི་ཕྱོགས་ནེའང་ཌི་མཱནཌ་ཡོངས། མ་གར་ཨིན་ནའང་ཁེ་ཏེ་ནང་ཏེ་བོ་མ་དུས་ཉུང་ངུན་ཅིག་སྟིང་ནེ་ཡང་དག་ས་SRTC བན་སོང་བ་ལ་རག་ཅེས་ཟེར་ན་ཏེ་ནེ་ཏེ་ན་ཁེ་ཏེ་ནང་མི་གཞོན་ཁན་མང་པོ་ཞིག་མ་ཡོང་བ་ཅིག་པོ་ན་ཡང་པོ་ཁེ་ཏེ་ནང་ཏེ་ནེ་པབ་ལིག་ཊྲན་སི་པོར་ཊི་ཧྲུལ་ཅེས་པོ་ཏེ་ནེ་ང་ཏང་མ་དཀགས་པོ་ཆ་ནོག། ཏེ་ན་ཙོགས་ལ་དག་ས་ང་ཏང་ཨིན་ན་ཉེ་འཁོར་རི་ཡུལ་དག་ས་ང་ཏང་གླེ་ནེ་ཤེ་ཁྲིག་སེ་ཚུགས་པ་ཏེ་ནེ་རན་བིར་པུར་ཚུགས་པ་ང་ཏང་དག་ས་ཡང་ངའི་ཐོ་རེ་ནེ་ཕར་ལ་ཏེ་ནེ་པབ་ལིག་ཊྲན་སི་པོར་ཊི་ཧྲུལ་ཅེས་སི་ཁེ་ཏེ་ནང་ངའི་ཀོ་ཤིཤ་ཅོ་ཅེན། ཏེ་ན་ཁེ་ཏེ་ནང་གླེ་ནེ་ཁེ་ཏེ་ནང་ང་ཏང་བས་ཉི་མའི་ནང་གསུམ་ཧྲུལ་ཅེས། ཏེ་བོའི་ནང་ཁེ་ཏེ་ནང་9:20་ཀ་གླེ་ནེ་ང་ཏང་བས་ཅིག་བིང་ཅེས། ཏེ་ནེ་ཉི་མའི་ག་རི་1་ཀ་བས་ཡང་ཅིག་བིང་ཅེས། ཏེ་བོ་མན་པ་ཕི་ཏོག་ག་རི་4་ནང་ཕེད་དེ་ཀ་ཡང་བས་ཅིག་བིང་ཅེས། ཡང་ཁེ་ཏེ་ནང་བས་བཞི་པ་བོ་ལཱསྚ་བས་པོ་ཁེ་ཏེ་ནང་ཏེ་ནེ་ང་ཏང་ཕི་ཏོག་ངུ་ཅུ་རུ་བིན་རུ་བིན་6:30 7་ཅིག་གི་ཨས་པཱས་ཤིག་ཁེ་ཏེ་ནང་ང་ཏང་གླེ་ནེ་ཁེ་ཏེ་ནང་ཏེ་ནེ་རན་བིར་པུར་ཕྱོགས་ཀ་བིང་ཅེས། ཏེ་ན་ཙོགས་ལ་ཁེ་ཏེ་ནང་ཏེ་ནེ་རན་བིར་པུར་ནེ་ཁེ་ཏེ་ནང་གླེ་ཕྱོགས་ཀ་ཁེ་ཏེ་ནང་ང་ཞི་བས་གསུམ་ཙོགས་ཤིག་ཁེ་ཏེ་ནང་ཨི་ནི་ཤལ་པི་ལན་ཅོས་ཏེ་ཡོད། ཏེ་བོའི་ནང་ང་ཏོག་ག་རི་9་ནེ་མི་ནཊ་20་ཀ་ཁེ་ཏེ་ནང་རན་བིར་པུར་ནེ་གླེ་ཕྱོགས་ཀ་ཡོང་ཅེས། ཏེ་ནེ་ག་རི་2་སི་ཀ་རན་བིར་པུར་ནེ་ཡང་བས་ཅིག་གླེ་ཕྱོགས་ཀ་བིང་ཅེས་ཛ་ར་ཛ་ཅིག་ག། ཏེ་བོ་མན་པ་ཁེ་ཏེ་ནང་ཕི་ཏོག་ག་རི་ང་ཏང་4་ན་ཕེད་ཙོགས་ཤིག་ག་ཀ་ཊའིམ་མི་ཀ་ཁེ་ཏེ་ནང་སྐུལ་ལུན་ཁེ་ཏེ་ནང་ང་ཏང་བན་ཆད། ཏེ་ཊའིམ་མི་ཀ་ཁེ་ཏེ་ནང་ཏེ་ནེ་རན་བིར་པུར་ནེ་གླེ་ཕྱོགས་ཀ་ཡང་ཁེ་ཏེ་ནང་བས་ཅིག་བིང་ཅེས། ང་ཞའི་འོ་ཙོགས་ཤིག་ཐོ་རེ་ནེ་ཕར་ལ་པ་འི་པབ་ལིག་ཊྲན་སི་པོར་ཊི་བོ་ངའི་དག་སའི་མཱཛ་དཱ་ཡུ་ནི་ཡན་ནང་པོ་དུག་སེ་ཁེ་ཏེ་ནང་པི་ལན་ཅོས་ཏེ་ཡོད། ཏེ་ནེ་ཏེ་བོ་མན་པ་ཁེ་ཏེ་ནང་ཆུ་ཤོད་དེ་ཁེ་ཏེ་ནང་གླེ་ནེ་ཁེ་ཏེ་ནང་ང་ཏང་ཆུ་ཤོད་གོང་མ་ཚུགས་པ་ཏེ་ན་ཙོགས་སེམ་སར་བིས་ཤིག་ངའི་ཐོ་རེ་ནེ་ཕར་ལ་པི་ལན་ཅོས་ཏེ་ཡོད། ཏེ་བོ་ཁེ་ཏེ་ནང་གལ་ཏེ་ཊའིམ་མིང་ངེས་ཟེར་ན་ཀི་གླེ་ནེ་ཁེ་ཏེ་ནང་ཆུ་ཤོད་གོང་མ་ཁེ་ཏེ་ནང་ག་རི་ང་ཏོག་ག་རི་9་ནེ་མི་ནཊ་20་ཀ་ཁེ་ཏེ་ནང་གླེ་ནེ་བས་ཅིག་བིང་ང་མཛད་ཅེ་ནོག། ཏེ་ནེ་བས་གཉིས་པ་ཁེ་ཏེ་ན་ག་རི་གཅིག་གི་ཀ་ང་ཏང་ཛ་ར་ཛ་ཅེ་བིང་ཅེ་ནོག། ཏེ་ནེ་བས་གསུམ་པ་ཁེ་ཏེ་ན་ལེ་ནེ་ཆུ་ཚོད་4་ནང་ཕེད་ཙོགས་ཤིག་ག་སྐུལ་ང་ཏང་བན་ཆད་ཁེ་ཏེ་ན་ཆུ་ཤོད་ཕྱོགས་ག་སྐྱོད་ཁན་ནི་ཁེ་ཏེ་ན་ང་ཏང་པེ་སེན་ཇར་གུན་ནི་ཕི་ཡ། ཏེ་ནེ་ལཱསྚ་བས་ཁེ་ཏེ་ན་ང་ཏང་ཕི་ཏོག་ཡང་མུ་ཆུ་རུབ་ཀིན་རུབ་ཀིན་ཅང་6:37་ཅིག་ག་ཁེ་ཏེ་ན་ཏེ་ནེ་ལེ་ནེ་ཆུ་ཤོད་གོང་མ་ཕྱོགས་ག་བིང་ཅེས་ཟེར་ནོག། ཏེ་ན་ཙོགས་ལ་ཁེ་ཏེ་ན་ཆུ་ཤོད་གོང་མ་ནེ་ལེ་ཕྱོགས་ག་ཁེ་ཏེ་ན་ཏེ་ནེ་བས་གསུམ་ངའི་པི་ལན་བཅོས་ཏེ་ཡོད། ཏེ་ན་ཙོགས་ལ་ཁེ་ཏེ་ན་ང་ཏོ་ག་རི་9་ནང་མི་ནིཊ་20་ག་ཅིག། ཏེ་ནེ་ཉི་མའི་ག་རི་1་ག་ཅིག། ཏེའོ་མན་པ་ཏེ་ནེ་ཡང་སྐུལ་ལུན་ཆུ་ཤོད་དེ་སྐུལ་ལུན་བན་ཆེ་ཊའིམ་མི་ཀ་4་ནང་ཕེད་ཅིག་ག་ཁེ་ཏེ་ན་ཏེ་ནེ་བས་ལེ་ཕྱོགས་ག་ཁེ་ཏེ་ན་བས་གསུམ་པ་ཁེ་ཏེ་ན་ང་ཞེ་དག་ས་ཨོ་ན་རེ་བལ་ཀའུན་སི་ལར་ཆོས་འཕེལ་སབ་ན་ཁེ་ཏེ་ན་ཨོ་ན་རེ་བལ་ཀའུན་སི་ལར་མིར་ཛ་སབ་ན་པོ་ངའི་ཐུན་ཏེ་ཉི་མ་ཁེ་ཏེ་ན་ཨི་ངའི་ཊེན་ཊེ་ཊིབ་པི་ལན་བོ་བཅོས་ཏེ་ཨིན། ཏེ་ནེ་ང་ཁེ་ཏེ་ན་ཨིའུ་ངའི་ཨི་ནི་ཤལ་གོ་མ་ཞག་མ་ཁ་ཅིག་ངའི་ཊྲའིལ་ལི་ཀ་ལྟ་ཅེས་ཨིན། ཏེ་ནེ་ཨིའུ་ཕི་རི་ཀུན་སི་ཁེ་ཏེ་ན་མ་ཕིགས་མ་ནོག། ཏེ་ནེ་ཀ་ཟུག་ཌི་མཱནྜ་ཡོང་ངིན་ཡ་ཀ་ཟུག་དགོས་འདོམས་ཆེན། ཏེ་ས་བི་ཁེ་ཏེ་ན་བས་སི་ཕི་རི་ཀུན་སི་ང་ཏང་བ་ཌའི་ཅོས་ཉན་ཅེས་ཡོད་ཀྱག། ཏེ་ནེ་ང་ཏང་ཡ་གལ་ཏེ་ས་ཟུག་ཅོ་ན་ཁེ་ཏེ་ན་ཏེ་ནེ་མང་ང་སང་མང་ང་ཁེ་ཏེ་ན་པབ་ལིག་ཊྲན་སི་པོརྚ་ཊའི་མིང་ཚང་མ་ཅེནཇ་ཅོས་ཏེ་ཁེ་ཏེ་ན་ཞག་ཁ་ཅིག་ངའི་ཊྲའིལ་ལི་ཀ་དུག་སྟེ་ཡང་ཨོ་ན་རེ་བལ་ཀའུན་སི་ལར་གཉིས་ཀ་ཉམ་པོ་དུག་སྟེ་ཁེ་ཏེ་ན་ང་ཞེ་ཡུ་ཨ་ཟུག་གོ་རི་བིའུ་ཅོ་ཅེས་ཨིན། ཇུ་ལེ། ཨི་ང་ཏང་ལ་དྭགས་ན་ང་ཏང་ཡང་ཨི་བས་སི་སར་བིས་སམ་ཁྱོངས་ཏེ་ཀྱག་པ་ལ་གྲིན་བས་སི་ཏེ་འོ་དག་ས་གང་རེ་ཨོ་པ་རེ་ཊ་ཡོད་ཀྱག་པ་ང་ཏང་ཨི་ལེག་ཊྲིག་བས་སི། དག་ས་ཨི་ཨི་ལེག་ཊྲིག་བས་སི་སྐོར་ལ་ཁེ་ཏེ་ན་དག་ས་ང་ཏང་དག་ས་ངལ་ལ་ཁེ་ཏེ་ན་སི་ཊེཊ་མོ་ཊར་གེ་རེཇ་ཡུག་ཅིག་ཙ་པིག་ཅིག་ཕེ་ཧྲུལ་ཀྱག། ཏེ་ནེ་དག་ས་ཏེ་ང་ཏང་ཨི་བས་ཁེ་ཏེ་ན་12་ཤིག་ལག་པ་ང་ཏང་གོ་ཝར་མེནཊ་པྲོ་ཀིའུར་ཅོས་ཏེ་ཡོད་དེ་ནོག། ཏེ་བས་སུན་ཁེ་ཏེ་ན་དག་ས་ང་ཏང་སིཊ་ཀོ་ཟེར་ཏེ་ངལ་ལ་ང་ཏང་J&K State Transport Corporation ཟེར་ཏེ་ཡོད་དེ་ནོག། དག་ས་ཏེ་ང་ཏང་ལ་དྭགས་སི་ན་སིཊ་ཀོ་ཟེར་ཏེ་ཁེ་ཏེ་ན་ཚོགས་ཏེ་ཡོད་དེ་ནོག། ཏེ་ནེ་སིཊ་ཀོའི་དག་ས་ང་ཏང་ཧྲུལ་ལ་མཛད་ཅེ་ནོག། ཏེ་ཀ་ཁེ་ཏེ་ན་ངའི་སམ་རང་ཁེ་ཏེ་ན་ཏེ་ནེ་སིཊ་ཀོའི་ཁེ་ཏེ་ན་ཁོ་རང་པི་ལན་ཅིག་ཡོད་དོ། ཏེ་ས་བི་ཁེ་ཏེ་ན་ཧྲུལ་ལ་མཛད། ད་ལེ་ང་ཏང་བས་སར་བི་སེས་མང་པོ་ཞིག་ཏེ་ནེ་མི་མང་སུན་ཞོན་ཁན་ཡོང་ང་མི་རུག་ཏེ་ང་ཏང་བན་ཆ་རུག་ལ་ལེ་སར་བི་སེས་མང་པོ་ཞིག་ཏེ་ཙོགས་སེ་ནང་ཁོ་ག་ཡ་པབ་ལིག་རི་པི་རི་ཛེན་ཊེ་ཊིབ་བརྒྱུད་དེ་མི་མང་ཚོ་ལ་ཨེ་ཝེར་ནེས་ཙོགས་ཤིག་སལ་དགོས་ཤེས་ཁག་ཆེ་ཤེས་མ་ནོག་ལེ། ཅི་ཟེར་ན་མ་མང་པོ་ཞིག་རང་ལ་པ་རའི་ཝེཊ་ག་རི་དུག་ཟེར་པ་ཁ་ཅིག་མ་རེ་ཁ་ཅིག་ལ་ཡོད་དང་མེད་དེ་ནོག། སོ་ཡི་བས་ན་མང་པོ་ས་ཕར་རང་སོང་སྟེ་ཅི་བས་སར་བི་སེས་བན་ཅོ་ཅེས་ཟེར་ཏེ་ན་ཀོག་ཤིག་མོ་ལེ་ནེ། ཏེ་ན་དེ་རིང་ང་ཞེ་ད་ཨིན་ན་ངའི་དེ་རིང་གི་ཧྲུལ་ལ་སང་ངལ་ལ་ཁེ་ཏེ་ན་དག་སེ་ང་ཏོག་ངའི་ཨོ་ན་རེ་བལ་ཀའུན་སི་ལར་གཉིས་ཀ་ཀོན་ཊེཀ་ཅོས་ཏེ་ཁེ་ཏེ་ན་ཁོང་ནང་ངའི་ཊབ་ཅོས་པིན། ཏེ་ནེ་ཡུ་ཀ་ཟུག་ཤ་འགྲུལ་དགོས་ཤེས་རག། ཊའི་མིང་བོ་ཀ་ཟུག་ཤ་བོར་དགོས་ཤེས་རག། ཏེ་ནེ་མི་མང་སེ་རོགས་མེད་ན་ངེ་ཏེའོ་ཟེར་ཨིན་ཤོར་ན་ཁེ་ཏེ་ན་ང་ཏང་པབ་ལིག་གི་ཅི་སར་བི་སེས་ཤིག་ཁེ་ཏེ་ན་ཧྲུལ་ལ་ན་ཏེའོ་ཊྲན་སི་པོར་ལུས་ས་མ་ནོག། ཏེ་ཨི་བི་ན་ཁེ་ཏེ་ན་དག་ས་ཙམ་ཞིག་ང་ཏང་པབ་ལིག་རི་པི་རི་ཛེན་ཊེ་ཊིབ་ཡོད་ན་ཏེ་ཨོ་ན་རེ་བལ་ཀའུན་སི་ལར་ནེ་ཏང་སེ་པঞ্ಚ་སར་པঞ্ಚ་གོ་བ་མེམ་བར་ཡ་ཡུལ་ལེ་ན་ཙམ་ཞིག་ཁེ་ཏེ་ན་ང་ཏང་ལས་བྱེད་པ་ལྷན་རྒྱས་ཡོད་ན་ཏེ་ཚང་མས་ཏེའོ་སང་ཁག་ཆེ་ཁེ་ཏེ་ན་ཏེ་ནེ་ང་ཏང་ལ་མི་རེ་རེ་ཁེ་ཏེ་ན་ཀར་རེ་རེ་པུལ་ཨ་ཟུག་མ་ཅོ་ཁེ་ཏེ་ན་ཙམ་ཞིག་ཉན་ན་པབ་ལིག་ཊྲན་སི་པོར་ཡུས་ཅོ་ཅེས་མི་རེ་རེ་གི་ཀོ་ཤིས་ཅོས་ཏེ་མ་ནེ་ཏེ་ནེ་ང་ཏང་པབ་ལིག་ཊྲན་སི་པོར་ཅིག་ཝའི་བལ་མ་ནེ་ང་ཏང་ཆ་མ་ནོག། ཅི་ཟེར་ན་ཨི་དག་སེ་པབ་ལིག་ང་ཏང་ཙམ་ཞིག་དག་ས་ང་ཏང་སར་བིས་ཧྲུལ་ཁན་ཚང་མ་པ་རའི་ཝེཊ་བས་ཨོ་པ་རེ་ཊར་རེ་ནོག། སོང་པ་ཁེ་ཏེ་ན་ཁོང་ངོ་ནེ་ཡང་ཁེ་ཏེ་ན་ལའིབ་ལི་ཧུཌ་ཅིག་གི་རྒྱབ་ནེ་ཡོད་དེ་ནོག། སོང་པ་ཏེ་ནེ་ཚང་མས་ཨི་བི་ན་ཁག་གི་ནོག་ཁེ་ཏེ་ན་ཡུ་ཊྲན་སི་པོར་ཅོ་ལ་ཏེ་ནེ་ཙམ་ཞིག་ཉན་ན་པབ་ལིག་ཊྲན་སི་པོར་ཊོ་ང་ཏང་ཡུས་ཅོ་ཅེས་ལ་སང་། ཨི་བས་ཕེར་ཀུན་ཀ་ཟུག་ཏེ་སེ་ཀ་ཐོ་རེ་ང་ཏང་ཤེ་ཁྲིག་སེ་ནང་ཏེ་ནེ་ཆུ་ཤོད་གོང་མ་གུན་ལ་བས་སར་བིས་རི་ཟུམ་ཆེ་ནོག། བས་ཕེར་བོ་ཀ་ཟུག་ཤེ་ལུས་ཅེས་སོང་ནོག་ག་ལེ། ཅི་ཟེར་ན་ཡང་མ་མང་པོ་ལ་ང་ལ་ད་ཀམ་པི་ལེན་ཀི་བས་ཕེར་སོང་མང་པོ་ནེ་དུག་ཟེར་ཁན་བོ་ག་ལེ་ཀུ་ཤུ་མོ་ལེ་ནེ། བས་ཕེར་བོ་ང་ལ་ང་ཏང་དག་ས་UT་ཨེཌ་མི་ནི་སི་ཊྲེ་ཤན་ནེ་ནོ་ཊི་ཕའི་ཅོས་ཏེ་ཡོད་དེ་ནོག། ཏེ་བི་ན་ཁེ་ཏེ་ན་ང་ཏང་ཀི་ལོ་མི་ཊར་ཝའིས་ཡོད་དེ་ནོག། ཏེ་ནེ་ཙམ་ཚུགས་པ་ཀ་ཟ་ཅིག་ནེན་ཅན་ཟེར་ཁན་བོ་ཏེའོ་ང་ཏང་ཧར་བས་སི་ཁེ་ཏེ་ན་ང་ཏང་དག་ཞིག་ང་ཞེ་བས་སི་ནང་ཁུ་བང་ཁེ་ཏེ་ན་ཞར་པིན། ཏེ་ཕི་ང་ཨེ་མ་ལ་ཨིན་ཕོར་སི་མེནཊ་ཌ་རའིབ་རེ་ཡང་ཅོས་པིན། ཏེའོ་མན་པ་ཁེ་ཏེ་ན་དག་ས་ང་སོ་ཤལ་མི་ཌི་ཡ་མང་པོ་གང་ཁེ་ཏེ་ན་ཏང་སྟེ་ཡོད། ཏེ་ནེ་ངའི་ཐོ་རེ་ནེ་ཕར་ལ་ཡང་ལན་ཅིག་ཁེ་ཏེ་ན་ང་ཏང་བས་སི་ནང་ཁུ་གུན་ལ་ཁེ་ཏེ་ན་ང་ཏང་ནོ་ཊི་ཕའིཌ་རེཊ་ལིསྚ་གུན་ཁེ་ཏེ་ན་ང་ཏང་མི་མང་ལ་སུ་ཞིག་ག་ཡ་རྒྱུས་མེད་ན་ཏེའོ་ངའི་ཨ་ཟུག་གོ་ཏེ་ཀ་ངའི་ཞར་ཅེས་སི་ཀོ་ཤིས་ཅོ་ཨིན། ཨིན་ན་ཟོ་ངའི་ཨ་ཟུག་ཅོ་ཨིན་གི་མི་ཤ་མི་མང་ཚང་མ་ལ་རྒྱུས་ཡོད་དེ་ནོག། ད་ཏེའོ་རུཊ་ཨ་ལག་ཨ་ལག་ན་ཨ་ལག་ཨ་ལག་ཡོད་དེ་ནོག་ག་ས་ན། ཨི་ང་ཏང་ཨ་ཅག་ངས་དག་ས་ཅི་ག་མོ་ར་ཀུན་པ་ལ་ལེ་ང་ཏང་ཅི་ཅི་ད་ཨི་བས་སི་སྐོར་ལ་ཁེ་ཏེ་ན་ཀ་ཟུག་དང་ཁེ་ཏེ་ན་ངས་སྤེ་ར་ཕིངས་པིན་ཁེ་ཏེ་ན་ཏུ་ཨར་ཊི་སི་བང་རྒྱུས་སོད། སོང་པ་སང་ཨི་བས་པོ་ཁེ་ཏེ་ན་ང་ཞེ་ཕི་ཡ་མ་ཁག་ཅན་ཡོད་ད་ལ། ཅི་ཕི་ཡ་ཞུ་ན་ཁེ་ཏེ་ན་ང་ཞེ་ཨེ་རི་ཡ་བི་ན་ཁེ་ཏེ་ན་ང་ཞེ་བེལ་ཊ་བི་ན་ལེ་ཀའོ་རམ་བི་པུར་ཊིག་སེ་ཤེ་ཟེར་ཏེ་ན་ཁེ་ཏེ་ན་མ་སི་ཊུ་ཌེནཊ་མང་པོ་ཁེ་ཏེ་ན་ཏེའོ་ཞག་ག་ཁེ་ཏེ་ན་ཨབ་ཌའུན་ཅོ་ནོག་ལེ། སོང་པ་སང་ང་ཏང་པ་རའི་ཝེཊ་བས་ཀུན་ལ་ཁེ་ཏེ་ན་ཁོ་ན་ཕྲུ་གུ་མང་པོ་ཞིག་ཁེ་ཏེ་ན་ཤ་ཡད་ཨེ་ཕོར་ཌ་ཡང་ཅོ་ཉན་ན་མི་འགྲོ། སོང་པ་སང་ཨི་བས་པོ་ང་ཞ་སལ་ཉན་ན་ཁེ་ཏེ་ན་ང་ཏང་གོ་ཝར་མེནཊ་ཕྱོགས་ནེ་ཁེ་ཏེ་ན་ ཕྲུ་གུ་ལ་ཁེ་ཏེ་ན་ཀོན་སེ་ཤན་ཅིག་སལ་ཡ་ཁེ་ཏེ་ན་ང་ཏང་ཀའུན་སིལ་ཕྱོགས་ནེ་ཁེ་ཏེ་ན་ང་ཏང་པེ་ནེ་ཅིག་བོར་ཉན་ཅེས་ཨིན་ནོག་བསམ་ཚུལ་ཏེ་བོ་ཁེ་ཏེ་ན་ང་ཞེ་CEC་སྐྱབས་ལོགས་སེ་སྐྱོད་ན་ང་ཞེ་ཏེ་བོ་ཞུ་བ་ཕུལ་ཅེས་ཨིན། ཉམ་པོ་ཉམ་པོ་ཨི་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་ཁེ་ཏེ་ན་ཤེ་ཊིག་སེ་རམ་བི་པུར་ནི་མི་མང་ཀུན་ལ་ཞུ་བ་ཕུལ་ཅེས་ཨིན། ཀ་ཟུག་དག་ས་ཨར་ཊི་ཨོ་སི་མོལ་ང་ལ་ཁེ་ཏེ་ན་ཨི་བེལ་ཊ་པི་ན་ཁེ་ཏེ་ན་ང་ཏང་པ་རའི་ཝེཊ་བས་འགྲུལ་ཨིན་ནོག་ཏུ་ནོག། མར་ཁེ་ཏེ་ན་པབ་ལིག་གི་ཁེ་ཏེ་ན་ཀོ་པ་རེ་ཤན་མེད་པ་སང་ཡུ་ཁེ་ཏེ་ན་ཨོ་ཊོ་མེ་ཊིག་ལི་བན་སོང་ཏེ་ནོག་ལེ། སོང་པ་སང་ཡུ་ཙ་པིག་མི་མང་ཚང་མའི་ཁག་ཨིན་ཏེ་འདུག། ཅི་ཟེར་ན་ང་ཏང་དག་ས་ཁ་སྐར་ཁེ་ཏེ་ན་ང་ཏང་སི་ཊུ་ཌེན་ཊ་ནེ་སེབ་ཊི་ཀོན་སརན་ལ་གཟིགས། ང་ཏང་ཁེ་ཏེ་ན་ཚོད་མ་ཚོང་ཁོ་ནེ་ཨ་མ་འོ་ནེ་ཁེ་ཏེ་ན་སེབ་ཊི་ཀོན་སརན་ལ་ལྟས་ཏེ་ཁེ་ཏེ་ན་ཙ་པིག་ཅིག་ཚང་མས་ཁེ་ཏེ་ན་ཨིན་ན་ཀོ་པ་རེཊ་མཛད་དེ་ཁེ་ཏེ་ན་ངས་ཨི་བི་ཌི་ཡོ་ཀོན་ཕ་རེན་སི་ཐུ་རུ་ཁེ་ཏེ་ན་ཚང་མ་ལ་ཞུ་བ་ཕུལ་ཅེས་ཟེར་ན་ཧ་ལ་ལེ། ཨི་པབ་ལིག་ཊ་རན་སི་པོར་ཊ་སར་བིས་པོ་ཏེ་ནེ་ང་ཏང་གོར་ཏེ་ལྟིང་ཇུ་བས་ཙམ་ཞིག་ཀྱག། ཏེ་ནེ་ཡང་སྔ་མོ་ན་ཡང་མང་པོ་སྔ་མོ་ན་ཆག་ལ་ཟེར་ནོག། ཏེ་བོ་ཀ་ཟུག་རེ་ཡོད་ཀྱག་ལེ། ཊའི་མིང་པོ་ལེ་ཚང་མ་སང་སྔ་མོ་ཡ་ཚང་མ་སང་གོར་ཏེ་ལྟིང་ཇུ་བས། ཀ་ས་དངོས་གྲུབ་ལེ། དག་ས་ངས་ཟེར་ཁན་ཙོགས་ལ་ཁེ་ཏེ་ན་དག་ས་ངའི་བས་སར་བིས་པོ་9:20ཞིག་ག་ཁེ་ཏེ་ན་མ་ཏལབ་སའིཌ་ཉིས་སེ་ན་ང་ཞེ་པླན་ཅོས་ཏེ་ཡོད། ཏེ་ནེ་ལཱསྚ་པོ་ངས་དག་ས་ཟེར་ཁན་ཙོགས་ལ་དངུལ་ཆུ་རྒྱལ་སའི་ང་ཏང་རུབ་ཅེས་སི་ཊའི་མིང་པོ་ཅེན་ཇ་ཅེན་ཇ་བ་ནོག། 6:30, 7:30 ཀུ་ལེ་ཀུ་ལེ་8:30ཡང་ང་ཏང་ཆ་ནོག། ཏེ་ས་བའི་ཁེ་ཏེ་ན་ངའི་པླན་ཅོ་ཅེས་ཨིན། ཉིས་པ་ངས་དག་ས་ཟེར་ཁན་ཙོགས་ལ་ཁེ་ཏེ་ན་ཏེ་ནེ་ཕི་རི་ཀུ་ཨེན་སི་གུན་ཁེ་ཏེ་ན་ང་ཏང་ཨིན་ཀི་རིས་ཅོ་ཉན་ཅེས་ཨིན་ནོག། རི་ཀོ་ཡར་མེནཊ་བེ་སིས་སི་ཀ། གལ་ཏེ་མི་མང་སེ་ཀོ་པ་རེ་ཤན་མང་ང་ཐོབ་སེ་ཁེ་ཏེ་ན་ང་ཏང་པབ་ལིག་ཊ་རན་སི་པོར་ཊ་ཡུས་ཅོ་ཁན་མང་ང་ཡོང་ན་ཁེ་ཏེ་ན་འོས་སྡོམ་ཆ་ན་ཏེ་ནེ་བས་སར་བིས་ཙམ་ཞིག་ང་ཏང་དག་ས་ཨ་ཟུག་ཅོ་འོས་སྡོམ་ཡོད་ན་ཏེ་ཟ་ཅིག་ང་ཏང་ལ་ཨེ་ཝེ་ལེ་བལ་ཡོད་དེ་ནོག། མ་ཏེ་ཙམ་ཞིག་དཀའ་ངལ་ཆ་ཅེས་མ་ནོག་ཀ་ས། ཏེ་ནེ་ཨིན་ན་ཡང་སྤེ་ར་ཅིག་ཅི་ཅོ་གོ་ཤག་ཞུ་ན་ལ། ཨི་བས་པེ་སྐོར་ལ་དག་ས་ཁེ་ཏེ་ན་ང་ཞ་ཌི་སའིཌ་ཅོ་མ་ཡིན་ནོག། ཅི་ཞུ་ན་ཁེ་ཏེ་ན་ཏེ་ཨོ་ཐོ་རི་ཊི་ཁེ་ཏེ་ན་ང་ཏང་ཨར་ཊི་ཨོ་ས་བེ་ལ་མེད་ལུག། ཏེ་བོ་ཁེ་ཏེ་ན་ཏེ་ཨོ་ཐོ་རི་ཊི་ཁེ་ཏེ་ན་ང་ཏང་ཌི་ཀོམ་ས་བེ་ལ་ཡོད་དེ་ནོག་ལེ། སོང་པ་སང་ཌི་ཀོམ་ས་བེ་དག་ས་ཨི་ཀ་བཞུགས་སེ་མི་ནུག། ཇེ་སེ་ཁེ་ཏེ་ན་ཌི་ཀོམ་ས་བེ་ཀ་སྐྱོད་ད་ན་ཁེ་ཏེ་ན་ང་རང་ན་ཉམ་པོ་ང་ཀོན་སརན་ཁེ་ཏེ་ན་ང་ཞེ་ཙམ་ཅིག་རི་པི་རི་ཛེན་ཊེ་ཊིབ་ང་ཞ་ཚང་མ་ཁེ་ཏེ་ན་ཌི་ཀོམ་ས་བེ་ན་ཉམ་པོ་ང་ཞེ་མི་ཊིང་ཅོ་ཅེས་ཨིན་ན་ལ་ལེ། ཏེ་ན་ཙོགས་ལ་དག་ས་ང་ཏང་ཨི་ཀ་ནེ་ཨར་ཊི་ཨོ་ས་བི་པུ་ར་ང་ཏང་ཌི་ཊེལ་ཞིབ་གསལ་ཅོས་སེ་ཉེ་རང་ལ་མོལ། ཏེ་ནེ་ངས་སང་ཨི་ཀ་ཨེཌ་ཅོས་སེ་སྤེ་ར་ཉིས་ཞུ་གོ་ཤ་ར་ཁག་ཅན་ཚོར། ང་ཏང་ཞུ་ཤོད་དེ་མི་མང་གུན་ལ། ཡུ་སང་ང་ལ་ང་ཏང་ཞུ་ཤོད་དེ་ན་ཊྲན་སི་པོར་ཊ་ཡ་ཟུག་པོ་ཊྲན་སི་པོར་ཊེ་ཤན་མ་ནེ་ཊྲན་སི་པོར་ཊ་མ་ལུས་སང་ཨིན་ནོག་ཡ་མེད་པ་ཨིན་ནོག། སོང་པ་སང་ང་ཏང་ཊེག་སི་མ་ནེ་མང་པོ་འགྲུལ་ནོག་ཞུ་ཤོད་དེ། གཞུང་ཨིན་ཊར་ནལ་རོཌ་ན་ང་ཏང་ཨི་ཀ་གྲོང་ཚག་པ། སོང་པ་ཏེ་ན་སི་ཀུལ་ང་ཏང་གོར་མེནཊ་སི་ཀུལ་པ་རའི་ཝེ་ཊ་སི་ཀུལ་ཨང་ཡོད་དེ་ནོག། ཏེ་ནེ་ཧའི་སི་ཀུལ་ཡ་མི་ཌལ་སི་ཀུལ་ཏེ་བོ་ཙོགས་མ་སི་ཀུལ་མང་པོ་ཡོད། སོང་པ་ཏེ་པ་ཕྲུ་གུ་ལང་མ་ནེ་ས་ཕར་ཝ་ཀི་མེ་མ་མང་པོ་ཨ་ཟུག་ཤིག་ཡོད། ཉེ་རང་ལ་ཐུགས་རྒྱུས་ཟེར་ནོག་ལེ་ང་ཏང་མི་མང་ལ། སོང་པ་སང་ཏེ་བོ་ཨིན་ན་ན་ཉམ་པོ་ང་ཏང་ཀོ་ཤིས་པོ་ཏེ་བོ་ཅོས་སེ་ནོག། ཨི་ཊྲན་སི་པོར་ཊ་པོ་ང་ཏང་ཊྲན་སི་པོར་ཊ་ཅོ་ཅེས་སི་ཕི་ཡ་མི་མང་གུན་ལ་ང་ཏང་ཀོ་པ་རེ་ཊ་མཛད། ང་ཏང་ཙམ་ཞིག་ཡུལ་ལི་རི་པི་རི་ཛེན་ཊེ་ཊིབ་སར་པན་ཅ་ཡོད་འགྲོ་ཅེ་ནམ་བར་དར་ཡོད་འགྲོ་ཅེ་གོ་པ་ཡོད་འགྲོ། ཡུ་སང་ང་ལ་ང་ཏང་ཞུ་ཡོང་སེ་ནོག། ཏེ་ན་ཕི་ཡ་ང་ཏང་ཀམ་ཡབ་མ་ཆ་ནོག། ཅི་ཟེར་ན་ཉེ་རང་ནི་ཨི་ཀ་ཧེ་ལབ་མཛད་དེ་ཙམ་ཞིག་ཡང་ན་ཡུ་ང་ཏང་ཡོང་ཅེས་ཅན་ནི་དུས་གུན་ན་ཡུ་ཊྲན་སི་པོར་ཊ་མཛད་ཅེས་ཏེ་བོ་ངས་ཨ་པིལ་ཅོ་ཨིན། ཡང་མང་པོ་ཡོད་ཅེ་ན། ཡང་ཅིག་སྤེ་ར་ཟེར་ན་སང་ལེ། ཨ་ཆ་སྤེ་ར་ཅིག་དག་ས་ངས་ཟེར་མ་ལ་ཟུག་གོ་མི་སོང་དོ། ཏེ་ནེ་ཨི་སི་རིབ་རུཊ་ཅིག་པོ་མན་པ། ཏེ་ནེ་དང་ཞག་གཉིས་གསུམ་ཅིག་སྔར་ལ་ཁེ་ཏེ་ན་ང་ཏང་ཊྲན་སི་པོར་ཊ་ཀ་མི་ཤི་ནར་སེ་ཀྲེ་ཊ་རི་ཊྲན་སི་པོར་ཊ་ང་ཏང་སྭ་གཏ་བིས་ཝཱས་སར་ཁེ་ཏེ་ན་མི་ཊིང་ཅིག་ནན་ཏེ། ཏེ་བོ་ན་ཏེ་བོ་ཐག་ཆད་བཏང་སེ་ཁེ་ཏེ་ན་ཀི་ཨི་རུཊ་ཅིག་པོ་མན་པ། ཏེ་ནེ་ཙམ་ཞིག་ང་ཏང་རུཊ་རི་སེནཊ་ལི་ཡ་ཡོང་ང་ཏང་བུད་ཀ་ནུ་ནི་ཊའིམ་ན་ཀློས་སོང་སྟེ་ཡོད་ཀི་མ་ཏལབ་ང་ལ་པོ་ཊེན་ཤལ་ཡོད། ཏེ་ཇ་ག་ཚང་མའི་ནང་ཡོང་ཅེས་ཅན་ནི་ཊའིམ་ན་ཀུ་ལེ་ཀུ་ལེ་ཁེ་ཏེ་ན་ཏེ་ནེ་ང་ཞ་ཌི་པཱརޓ་མེནཊ་ནི་ཕྱོགས་ནེ་ཁེ་ཏེ་ན་ཏེ་ནེ་པབ་ལིག་ཊྲན་སི་པོར་ཊ་ཡང་རི་ཝའིབ་ཅོ་ཅེས་སི་ངའི་ཌྲའིབ་ཅིག་ཀོ་ཤིས་ཅོ་ཅེས་ཀ་ཟེར།